ສະຫວັດດີພໍ່ແມ່ພີ່ນ້ອງຄັບຜົມ, ມື້ນີ້ຟ້າຄຶ້ມໆ ແຕ່ກໍມີຫຍ້ອຍມາແດ່ຈັກໜ້ອຍເນາະ, 29 ມິຖຸນາ 68 ປາຍເດືອນມິຖຸນາ ປາຍເດືອນ 6 ໄທແລ້ວເນາະ. ກະເກັບຢາງໄດ້ສີ່ສອບພີ່ນ້ອງ, ບໍ່ໄດ້ປູຜ້າຢາງຊ້ຳ. ມາຖ້າເບິ່ງ ສາມສອບເຄິ່ງຄັບ, ສອບນີ້ບໍ່ເຕັມ ໜຶ່ງ ສອງ ສາມ ອັນນັ້ນເຕັມຢູ່. ຖ້າເບິ່ງວ່າຊິໄດ້ຮອດ 200 ໂລບໍ່ເນາະ. ຖ້າເບິ່ງລາຄານຳຄັບ, ຊ່ວງນີ້ອຳເພີດ່ານຊາຍ ຈັງຫວັດເລີຍ ຂາຍສົດ ເກັບຂາຍສົດໄດ້ຈັກບາດເນາະ. ມາຮອດເຮືອນແລ້ວພີ່ນ້ອງ, ກະໄດ້ຖ່າຍຊັອດຢູ່ລານຢາງໜ້ອຍໜຶ່ງ. ອັນນີ້ກະນີ້ຄັບ ມາເບິ່ງບິນກັນເນາະ. ນີ້ຄັບ ວັນທີ 29 ເດືອນ 6 ປີ 2025 ນະຄັບ, ໄດ້ລາຄາ 25 ບາດ 70 ຄັບ, ໄດ້ 225 ກິໂລເນາະ, ກະຮອດ 200 ໂລຢູ່ເນາະ, ສາມສອບ ແລ້ວກັບອີກເຄິ່ງໜຶ່ງເນາະ. ປະມານນີ້ຄັບ, ອຳເພີດ່ານຊາຍ ຈັງຫວັດເລີຍ. 25 ບາດ 70 ຄັບ. ອັນນີ້ເນາະ ດຽວໃຫ້ເບິ່ງບິນທີ່ແລ້ວ, ບິນທີ່ແລ້ວວັນທີ 29 ເນາະ, ວັນທີ 19 ຄັບ. ນີ້ວັນທີ 19 ລາຄາ 26 ຄັບ. ອັນນີ້ ຮອບນັ້ນໄດ້ຢາງ 216 ກິໂລຄັບ. ແຕ່ເທື່ອນີ້ໄດ້ຢາງຫຼາຍຂຶ້ນມາເນາະ, ກໍເລີຍໄດ້ເງິນຫຼາຍກວ່າເກົ່າ 100 ໜຶ່ງ, ແຕ່ວ່າລາຄາລົງ 30 ນະຄັບ, ລາຄາລົງ 30 ຕັງ. ໄດ້ເງິນມາທ່ຽວງານປີທຸກຄົນແລ້ວຄັບບາດນີ້.